መርሐባ ብኩም ሐይሳም ወሐይሳት መተቅብለትና፣ ሰላመቼ ዲብ ቀደም እግል ለሰዓት ለዱሉይ ለሀላ አኽባር ቀበት ዐድ ወኻርጅ እግል ለቀድም እግልኩም ቱ። ከእት ሰልፍ ለዐባይ አርእስ ለአኽባር። ውዛረት ዓፍየት ዐገል ስራይ ዐድ ሳደቀት እቱ። ወራታት ዲፕሎማስየት ገቢል ልተላለ ሀላ። ዋልዴን እት ሳዋ ለሀለው ውላዶም በጽሐው። ረኢስ ዶናልድ ትራምፕ አልቁዱስ ዓስመት ደውለት እስራኤል ክምሰልተ ሸርሐ። እት ኮንጎ ገብእ ለሀላ ደግሽ መትሸዕታር ወልጁእ ሸዐብ ሳደፈ። እት ኬንያ ዲበ ገብእ ለሀላ እድንያይ ዋዕላ ናይ ፕላስቲክ ግማመት እግል ትፍጠር ሳደቀት ቱ። መርሐባ ብኩም። ዲብ ተፋሲል ለአኽባር እግል ንትዐዴ ቱ። ውዛረት ዓፍየት እት ሰነት 2015 ለአዳሌቱ ስታት ወዐገል ስራይ ዐድ እንደ ሳደቀት እቱ፣ ዲብ ዮም 6 ዲሰምበር ዲብ ቃዐት እስብዳልየት መርከዝየት ኦሮታ ዲበ ለገብአ እጅትማዕ ረስሚ እግል ሽቁል ትነሸረ። ዲባ ውዘራእ፣ ሰብ ምህነት ወዐዙመት ለገብአት እሎም ለሐድረዋ መናሰበት፣ ወዚረት ዓፍየት አሚነ ኑር ሕሴን ዲባ አስመዐተ ከሊመት፣ ዲብ መደት ሐጫር እት ስራይ ዐድ ለገብአ ወራታት ወለትረከበት ዐቦት እንደ ሐመደት፣ እግል ዝያድ ፍገሪት ምስል ለእስት ህሌት ለጅነት ቴክኒክ ወጠን ስራይ ዐድ ወብዕዳም ሰብ ሽርከት ዲብ ድራሰት ለረከዘ ወራታት እብ አተላላይ እግል ልትሸቀ እቡ አትፋቀደት። ሙዲር ራቀበት ደዋእ ወነብራ ሰይድ እያሱ ባህታ ብጃቱ፣ ለፋግር ሀላ ዐገል ፍንገ ጥውራት ወናይ ለመድ መሳርየት ለሀላ ፈርግ፣ ዲብ አጭበቦት ዲብ ንዛም ዓፍየት ከደማት ንዙም ናይ ለመድ ወጥዉር ዲብ አተዮት ለሰደ እግል ልግባእ ክምሰል ልትሰኤ ሸርሐ። ጌማይ ወዚር ዓፍየት ዶክተር ምስማይ ገብረሂወት ብጃቱ፣ ዲብ ዐድና ወራታት ስራይ ዐድ ናይ አምኣት ሰኖታት አሳስ ለቡ ክምሰልቱ ወምን ጂል እት ጂል ዲብ ልትዐዴ እብ ፈይሐት ገበይ ለአተላለ ሀለ ክምሰልቱ እንደ አፍሀመ፣ እሉ ለከስስ መምርሕ ዐገል ወቀዋኒን ሰበት ይዐላ፣ ዴራይ ወነፍዓይ ክፋሉ እንደ ኢልትፈረግ ልትሸቀ እቡ ክም ዐለ እንደ ሐበረ፣ ለንሹር ሀለ ዐገል ዲብ እሊ ለሰደ ክምሰልቱ አከደ። ወኪለት መክተብ እድንያይት ሙነዘመት ዓፍየት WHO ዲብ ኤርትርያ ዶክተረት ጆዝፈን ናምቦዛ ተአስመዐተ ከሊመት፣ ዶር ስራይ ዐድ እት ራትዐት ዓፍየት አሳሲ ለቡ ዶር እብ ቀሊል ለልትረአ ክምሰል ኢኮን እንደ ሐበረት፣ እድንያይት ሙነዘመት ዓፍየት እት መታብዐት ስራይ ዐድ ለረከዘ ወራታት ዲብ አደቀቦት ዶራ እግል ትቀድም ክምሰልቱ ሸርሐት። ለንሹር ሀለ ዐገል አህምየት ስራይ ዐድ ወለቡቱ ዶር እት ሕሳብ እንደ አተ፣ እት ናይ ደዋ ወዓፍየት ዐገል ኔፍዓይ ክፋሉ አትናያት ስራይ ዐድ ለወዱ እብ ሸክል መሕበር እንደ ትከምከመው ተእሂል እግል ልትሀየቦም እተ ክምሰልሁመ ሕክምና ጥዉር ለለአይድ አፍካር ክም ክቱብ እቱ ሀላ። እብ ሰፊር ኤርትርያ ዲብ እትሓድ አፍሪቅያ ሰይድ አርአያ ደስታ ለልትመራሕ ሰፊር ኤርትርያ እት እትሓድ ኤውሮጳ ሰይድ ነጋሲ ሰንጋል ለብቱ ወፍድ ኤርትርያ እት ዮም 29 ኖቨምበር እት መዲነት አቢጃ አይቨሪ ኮስት ዲበ ለገብአ ሓምሳይ ዋዕላ ሜርሐት አንፋር ድወል እትሓድ አፍሪቅያ ወእትሓድ ኤውሮጳ ሻረካ። እተ ክስአት ራስ ማል እት ሸባባት እግል ሰርገል ዐቦት ዓመት ወተጠውር መርሀዮ እበ ትብል ስቅራት ለትሰርገለ ዋዕላ፣ ለሜርሐት ዲብ አርበዕ እስትራተጅያይ አውለውያት እንደ ረከዘው እግል ልሽቀው አትፈቀው። እስትራተጅያይ አውለውየት ክስአት ራስ ማል እት ተዕሊም፣ ዕሉም፣ ቴክኖሎጂ ወምህነት፣ አደቀቦት ሰላም፣ አምን ወአግቡይ አትመቃርሖት፣ አትፋዝዖት ክስአት ራስ ማል፣ ተቅይር ሀይከል መርሀዮ አፍሪቅያ፣ ዐለዮ ወሐረከት ሑረት ለልብል ንቃጥ ለከምክም ዲብ ገብእ ዋዕላ ለከስስ ሰነድ ዳላ። መጥመጦር ለዋዕላ ወፍድ ኤርትርያ ምስል ወካይል ሩሜንያ ወቡልጋርያ እንዳ መሕበራ እት ጠወሮት ዕላቀት ሕድ ሀድገው። እብ ጀህት ብዕደት እት ሲያትል ወፖርትላንድ ቅብለት ምውዳቅ ጸሓይ ቅብለት አሜሪካ ለህለው መትነዛም ወጠን ለሻረከው እቱ ዋዕላ እት ዮም 25 ወ26 ኖቨምበር ገብአ። መስኡል ቀድየት ሸዐብ እት ሰፋረት ኤርትርያ እት ቅብለት አሜሪካ ሰይደ ሐድነት ቀለተ፣ እግል ለትመጽእ ሰነት ጽቡጥ ለሀለ በርናምጅ ወስታት ሽቁል ለከስስ ሸርሕ ቀደመት። እብ ተውሳክ ዲበ ዋዕላ አደቀቦት ጀብህት ሸዕብየት እግል ዲሞቅራጥየት ወዐዳለት ወአህምየት ለከስስ ተውዲሕ ቀደመ ወእብ ሙሽተርከት ተሀደገ እቱ። እግል ለትመጽእ ሰነት ጽቡጥ ሐድነት ቀለተ። አንፋር 31 ደወረት ክድመት ወጠን ውላዶም ለጋንሐው ዋልዴን ሐበረው። ለምን ዮም 1 እስክ 6 ዲሰምበር እብ ተርተረት ሳዋ ለትከረው ዋልዴን፣ እግል ኤሪና ተሀበዋ ሐብሬ፣ ሕኩመት እብ ምህነት አካዳሚ ለደርሰው መዋጥኒን እግል ትብኔ ትወድዩ ለህሌት ጀህድ ትሩድ ፍገሪት ፍገሪት እት ትደቀብ ትመጽእ ክምሰል ህሌት እንደ ሐበረው፣ አጀኒቶም ናይ ደሚር ወወጠንየት መስኡልየት እብ ቡንያም ምን ረአዎም ፈርሓም ክምሰልቶም ሸርሐው። አደንጎበ ለዋልዴን ሳዋ እብ ገበይ ሕሽመት ሕድ መስኡልየት ሀውየት ለትአረፍዕ መርከዝ ውርስ ሰበት ተ፣ አጀኒቶም መትነፈዐት እሊ አብካት እሊ እግል ልግብኦ ሕቡናም ክምሰልቶም ሸርሐው። ፖሊስ ትራፊክ ሙዴርየት መንደፈራ ሸዐብ ወደረሳ ዲብ ደሐን ትራፊክ ወዳፍዖት ጀራይም ለረከዘ አትፋዝዖት ወዳ። እተ ሐድ ክለ ሳምን ለአተላላት መዲነት መንደፈራ ወድዋራ እግል ደረሳ መአንብታይት ምግባይት ወካልኣይት ደረጃት እተ ክምሰልሁመ፣ ስካን ክል እዳረት ደዋይሕ ለተሀይበ መሓደራት አትአማር ምስል ቀዋኒን ትራፊክ፣ አስባብ ወመሻክል ብቆት፣ አግቡይ መትነፋዕ ጽርግያ ራትዕ፣ መሻክል ሀመለ ዲብ ስዋገት፣ ጀራይም ወመሻክሉ፣ ወመዓወነት ሸዐብ ምስል ፖሊስ ዲበ ልብል አርእስ ለረከዘ ዐለ። መስኡል ፖሊስ ትራፊክ እቅሊም ግብለት ሜጀር ሀብተ ገብሩ ዲብ ሀበየ ሐብሬ ተውዴሕ፣ እት እቅሊም እተ ለሐልፈው ስዕ ወርሕ እብ ኩለን ጅንስ መካይን ዝያድ 2500 ኪደት ቃኑን ክምሰል ጀራ፣ እብ ሰበቡ ህዬ 100 ነፈር ክምሰል ሞተው ወ11 ሚልዮን ናቅፋ ለልትዋገም ማል ደማር ክምሰል ጀራ እቱ እንደ ሸርሐ፣ ብቆት አመተ ኢተአመረት ሰበት ተ፣ ሸዐብ እብ ዓመት ደረሳይን እብ ፍንቲት ዲብ ሐረከቶም እግል ልትደገጎ መክረ። አህዳፍ ፖሊስ ዳፍዖት ጀራይም ሐቆ ገብአ ህዬኒ ሙጅሪሚን እት ቃኑን ቀደሞት ክምሰልቱ እንደ ሐበረ፣ መስኡል ዳፍዖት ጀራይም ዲብ ሙዴርየት መንደፈራ ናይብ ትለንት ገብረትንሳኤ ብርሃነ ደረሳ ርሖም እንደ ሐረረው ዲብ ፍትሐት ሙጅሪሚን ምስል ፖሊስ እግል ልትዓወኖ ትፋና። እት ሙዴርየት ባርንቱ መትበራዕ ደም እግል ልስበቅ ለአመማ አትፋዝዖት እግል ሙደርሲን ወደረሳ መድረሰት ዱታ ገብአ። መስኡል ከደማት ዓፍየት ነርስ ገርግሽ በየነ እግል ደረሳ ወሙደርሲን ዲብ ሀበያ መሓደረት፣ እብ ደረጀት እቅሊም ለተአሰሰ ባንከ ደም እግላ ገብአ ራድኢት ሻፍገት ናይ ደም ለተአትሐዝዩ ለተሀይብ ሰበት ተ፣ እግል ልብዝሖ ክሎም ጀሃት ወሙጅተማዕ እብ ፈዛዐት እግል ልክደም አትፋቀዳ። ሀደፍ መሕበር መትበራዕ ደም እብ ኢረኪብ ደም ለትገይስ አርወሐት እግል ኢተሀሌ ከዲም ክምሰልቱ እንደ ሐበራ ረኢስ መሕበር አሰይድ ገብረመስቀል እምባዬ፣ እሊ እግል ልትአከድ ዲብ ዓበዮት ፈሀም ለረከዘ ወራታት ልትሰርገል ክምሰል ሀላ ወአትናያት ፍገሪት ትትረከብ ምኑ ክምሰል ህሌትመ ሸርሐ። ሓይሳም ወሓይሳት መተቅብለትና፣ እስክ ለታብዐኩም አኽባር ቀበት ዐድ ቱ ለዐለ፣ ሐቆላ መትዓደይት አኽባር ኻርጅ። መርሐባ ብኩም። ረኢስ አሜሪካ ዶናልድ ትራምፕ መዲነት አልቁድስ ከም ዓሲመት ደውለት እስራኤል ክምሰልታ ዲብ ለአከደ ዲበ ወሲቀት ዲብ ዮም 6 ዲሰምበር ፌርመቱ ከረ። እምበል እሊ እት መዲነት ተል አቪቭ ለህሌት ሰፋረት አሜሪካ ዲብ መዲነት አልቁድስ እግል ትግዓዝ አዋምር ሕሉፍ ሀላ። ረኢስ ትራምፕ እተ ሀበዩ እግል ልወድሕ ክምሰልቱ ሸርሐ። ናይቡ ማይክ ፔንስ ዲበ መጽአ ምዔላት ዲብ መንጠቀት ምግባይ ምፍጋር ጸሓይ ዲበ ህለያ ሰብ ሸራከት አሜሪካ ላተን ድወል ዝያረት እንደ ወዳ መብደእ አሜሪካ ክምሰል ወድሕ ሐበራ። ረኢስ እዳረት ፈለስጢን መሕሙድ ዐባስ ዲበ ሀበዩ በሊስ ለእብ እዳረት ረኢስ ትራምፕ ለትነስአት ምስዳር ምን ዐለኖት ሐርብ እንደ ትፈንቴት ክምሰል ኢትትረአ እንደ ሐበራ፣ እርሃብ፣ አፍካር ተጠውሩ ወተጠሩፍ ለጠውር ክምሰልቱ ሸርሐ። ረኢስ ውዘራእ እስራኤል ቤንያሚን ነታንያሁ ህዬ፣ ታሪካይት ወባትከት ምስዳር ዲብ ልብል ሐምዴሁ ቀደማ። ለብዝሓት ድወል ለትቃወመያሃ ወለሰቀያሁ ምስዳር እዳረት ዋሽንግተን ዲብ መንጠቀት ምግባይ ምፍጋር ጸሓይ ዝያድ ደግች ወመሻክል እንደ ሀረሰት ድድ አሜሪካ ለለአተጅህ ሽዑር እግል ተአትናይት ክምሰል ትቀድር ለባካት ምን ቅሩብ ለደሉ መሐልሊን አፍሀመው። ለምስዳር ገብእ ለጸንሐ አሰሶት ክልኤ ደውለት ለልብል ይማም ሰላም ምግባይ ምፍጋር ጸሓይ ክምሰል አክተመ ለትወድሕ ወእድንያይ ሙጅተማዕ ሕርያን ብዕድ እግል ልባስር ለቀስብ ክምሰልቱ መሐልሊን ሐድረት ለሓለት ሸርሐው። ሕኩማት ጀርመን፣ ብሪጣንያ፣ ሩስያ፣ ቻይና ወፈረንሳ ለእብ እዳረት ዋሽንግተን ለትነስአት ምስዳር ለእብ ደግሽ ወመሻክል ለትትረበሽ ለህሌት መንጠቀት ለኬልም ክምሰልቱ እንደ ሸርሐያ መቃወመተን እስሙዓት ህለያ። እት ዲሞቅራጥየት ጅምሁርየት ኮንጎ እት መዲነት ገብእ እበ ለሀላ ደግሽ ሰበብ መትሸዕተር ወልጁእ 1,700,000 ሸዐብ ጋብእ ክምሰል ሀላ ትሸርሐ። እብለ ህዬኒ ለዐድ ሱርያ፣ ዒራቅ ወየመን እንደ ሐልፈት ለበዝሐ መሻክል እንሳኒ ወኢመስኩበት ለልትረአ ዲበ ደውለት ጋብአት ህሌት። እብ ሰበብ እብ ሰበብ ለሀላ ደግሽ ከልምዕል ዝያድ 5500 መዋጥኒን ዲሞክራሲያዊት ጅምሁርየት ኮንጎ ምን ቤቶም ወማሎም ክምሰል ልትሸዕተሮ ለሸርሐው ተቃሪር ለደግሽ እት ብለሸፍገት ይሐቆ ይበጥረ ለዓደድ ግሊዚት ወሰብቡ ለሀላ መሻክል እንሳኒ ግሊዚት ክምሰልቱ ሐበረው። ዝያድ 7 ሚልዮን መዋጥኒን ናይላ ደውለት አምዕላይ መናበረቶም እብ ሰዳይት እንሳንየት ለረከዛ ክምሰልታ ለሸርሐው ተቃሪር፣ እድናይ ሙጅተማዕ እግል ሓለት ለሀይባ መትሐሳር እንቁሳ ሰበት ሀላ ለትትሀየብ ራድኢት ዲብ ለትአፈርህ ደረጀት ክምሰል ክሪት ህሌት ተአመረ። ዲሞክራጥያት ጅምሁርየት ኮንጎ እብ ርዝቅ ጠቢዐት ታጅረት ምንማታ፣ እብ ትሉሉይ ደግሽ ለበዝሐ ክፋል ሙጅተማዓ መታከይ ራድኢት ጋብእ ክምሰል ሀላቱ ለልትሸራሕ። ሰበብ ወሱክ መትሸዕታር ሸዐብ ለደውለት ጋብእ ለሀላ፣ እት ምግባይ እቅሊም ካሳይ ቃንጽ ለሀላ ደግሽ ክምሰልቱ ትወድሐ። እት መዲነት ናይሮቢ ኬንያ ዲበ ገብእ ለሀላ ሙነዘመት መጅልስ ቅራን ለነዘመቱ እድንያይ ዋዕላ ናይ ፕላስቲክ ግማመት እግል ትብጠር ምስዳር እግል ትነሳእ ለተአተቅድር እትፋቅየት ክምሰል ትበጽሐ ትሸርሐ። ሙሽተርከት ለክስሐ ድዋር ክቡድ ስብብ ለሀላ ግማመት ፕላስቲክ እግል ራቀቦት ምስዳር እግል ትትነሳእ እቱ ክምታማ እት መፋሀመት ክምሰል በጽሐው ልትሸርሕ ሀላ። ዲበ ዋዕላ ለሻረከው ሰብ መቅደረት ወመትጻገት ድዋር በለት በጽሐት እትፋቅየት ፈርሐቶም ምን መሸርሐው ናይ መፋሀመት ምዘክረት ሰበታ ወሕዱድ ወቅት ሰበቲ ይወደኡላ አትዓገበው። መትጻገት ሕፍዝ ድዋር ግማመት ፕላስቲክ ዲብ ማይ ዓለምና ደማር ሰብብ ክምሰል ህሌት እንደ ሐበረው፣ እብላ ሐቆ አተላሌት ዲብ ብዝሐ ክሉቅ ለሀላ ለትሰብቡ ደረር ክምሰል ለዐቤ ሸርሐው። እተ ለትበጽሐት እትፋቅየት ድወል መትነፋዕ ፕላስቲክ እግል ልምነዓ ዲብ ዐገለን ተቅይር እግል ሊደያ መስኢት ገብእ። ቻይና ምልክየት ህንድ ላተ ጣይረት ዓይን ሕዱዳ እንደ ኬደት ሐቆ ለአቴት ክምሰል ወጥቀት ወደውሸሸት እት ዮም 7 ዲሰምበር ተለአፍግረቱ ሸርሐት አመረት። ወቁል በዓል ሰልጠት አምን ቻይና ተለሀበዩ ሐብሬ፣ ጣይረት ስያደት አራዲ ቻይና እንደ ኬደት ተዓውል ተለዓለት እቱ ወክድ አባይ ተአመረ አስባብ ክምሰል ወጥቀት ሐበራ። ለናይ ቻይና በዓል ሰልጠት አምን ዐዱ እበ ሓድስ አሰፋ እግል ህንድ ክምሰል ቀደመት እንደ ወደሐ፣ ቻይና ምን ዳፍዖት ስያደታ ግራ ክምሰል ኢትትወለብ ሸርሐ። ሕኩመት ህንድ እት ለአብ ቻይና ለትቀደመት ሸክወት አስክ እላ ለአፍግረቱ ሸርሕ ምንመ ያላ፣ ክልኢተን ድወል ግዋረ ላኪን እብ ቀድየት ምልክየት ሕዱድ አክራን ወሂማላያ እት መሻክል ክምሰል ሀለያ ልትሸራሕ። ከሐይሳም ወሐይሳት መተቅብለትና እግል እላ ሰዓት እላ ዱሊል ዐለ አኽባር ዲብ እላ ትማም ህሌና።